ແກນກະເດີ່ງວາວ ໂດຍໃຊ້ດິຈິຕອລເວີເນຍຄາລິເປີ ຕວດສອບສະພາບທົ່ວໄປ ເພົາລູກບ້ຽວຕ້ອງໄມ່ມີຮອຍໄໝ້ ແລະ ການສຶກຫຼໍທີ່ຜິດປົກກະຕິ. ຕວດສອບຂະໜາດລູກບ້ຽວໂດຍໃຊ້ໄມໂຄຣມິເຕີ. ຕວດສອບຂະໜາດລູກບ້ຽວໂດຍໃຊ້ດິຈິຕອລເວີເນຍຄາລິເປີ. ຕວດສອບສະພາບທົ່ວໄປ ວາວໄອດີ ໄອເສຍ ຕ້ອງໄມ່ມີຮອຍໄໝ້, ການສຶກຫຼໍທີ່ຜິດປົກກະຕິ ແລະ ວາວຕ້ອງໄມ່ຄົດ, ການສຶກຫຼໍທີ່ບ່າວາວປົກກະຕິ. ຕວດສອບຂະໜາດວາວໄອດີ ໄອເສຍ ໂດຍໃຊ້ໄມໂຄຣມິເຕີ. ຕວດສອບຂະໜາດວາວໄອດີ ໄອເສຍ ໂດຍໃຊ້ດິຈິຕອລເວີເນຍຄາລິເປີ. ຕວດສອບສະພາບທົ່ວໄປ ລູກສູບຕ້ອງໄມ່ມີຮອຍໄໝ້ ແລະ ການສຶກຫຼໍທີ່ຜິດປົກກະຕິ. ຕວດສອບຂະໜາດລູກສູບໂດຍໃຊ້ໄມໂຄຣມິເຕີ. ຕວດສອບຂະໜາດລູກສູບໂດຍໃຊ້ດິຈິຕອລເວີເນຍຄາລິເປີ. ຕວດສອບສະພາບທົ່ວໄປ ສະຫຼັກລູກສູບຕ້ອງໄມ່ມີຮອຍໄໝ້ ແລະ ການສຶກຫຼໍທີ່ຜິດປົກກະຕິ. ຕວດສອບຂະໜາດສະຫຼັກລູກສູບໂດຍໃຊ້ໄມໂຄຣມິເຕີ. ຕວດສອບຂະໜາດສະຫຼັກລູກສູບໂດຍໃຊ້ດິຈິຕອລເວີເນຍຄາລິເປີ. ຕວດສອບສະພາບທົ່ວໄປກະບອກສູບ. ຕວດສອບໄລຍະຫ່າງປາກແຫວນຕົວບົນ, ຕົວລ່າງ ໂດຍໃຊ້ຟີລເລີເກດ. ຕວດສອບສະພາບທົ່ວໄປ ແຜ່ນຜ້າຄລັດຕ້ອງໄມ່ມີຮອຍໄໝ້ ແລະ ການສຶກຫຼໍທີ່ຜິດປົກກະຕິ. ຕວດສອບຂະໜາດແຜ່ນຜ້າຄລັດ ໂດຍໃຊ້ດິຈິຕອລເວີເນຍຄາລິເປີ. ຕວດສອບສະພາບທົ່ວໄປ ແຜ່ນເຫຼັກຄລັດຕ້ອງໄມ່ມີຮອຍໄໝ້ ແລະ ການສຶກຫຼໍທີ່ຜິດປົກກະຕິ. ຕວດສອບການໂກ່ງຕົວຂອງແຜ່ນເຫຼັກຄລັດ ໂດຍໃຊ້ຟີລເລີເກດ. ຕວດສອບສະພາບການທຳງານຂອງຕົວປັບຕັ້ງຄວາມຕຶງໂສ້ລາວລິ້ນອັດຕະໂນມັດ. ສຽບເຄື່ອງມືເຂົ້າໄປຕົງກາງ ແລ້ວໝູນໃນທິດທາງຕາມເຂັມນາລິກາ. ແກນຈະຫົດສັ້ນລົງ ແລະ ຈະຕ້ອງໝູນໄດ້ຄ່ອງ ໄມ່ຕິດຂັດ. ປ່ອຍໃຫ້ແກນຍືດອອກມາ ແລ້ວໃຊ້ມືກົດ, ຈະຕ້ອງກົດໄມ່ເຂົ້າ. ຖ້າເຂົ້າ ສະແດງວ່າເສຍ. ການປະກອບເຄື່ອງຍົນ. ຫຼັງຈາກທີ່ເຮົາໄດ້ທຳການສຶກສາການຖອດເຄື່ອງຍົນ ແລະ ຕວດສອບຊິ້ນສ່ວນກັນຢ່າງລະອຽດແລ້ວ, ຂັ້ນຕອນຕໍ່ໄປເປັນການປະກອບເຄື່ອງຍົນຄັບ. ເລີ່ມຈາກ ປະກອບແຫວນລູກສູບ. ປະກອບແຫວນລູກສູບ, ຈັດປາກແຫວນທຳມຸມ 120 ອົງສາ. ຊະໂລມນ້ຳມັນເຄື່ອງທີ່ຮ່ອງແຫວນລູກສູບ. ປະກອບແຫວນລານໂດຍໃຫ້ປາກແຫວນລານຢູ່ຕົງກັບອັກສອນ KGH. ປະກອບແຫວນກວາດນ້ຳມັນຕົວບົນ, ຕົວລ່າງ ໂດຍໃຫ້ປາກແຫວນຫ່າງຈາກປາກແຫວນລານໄປທາງຊ້າຍ ແລະ ຂວາ ດ້ານລະ 10 ມິລລີເມດ. ປະກອບແຫວນອັດຕົວທີສອງ ໂດຍຫງາຍດ້ານຕົວອັກສອນຂຶ້ນ, ຖ່າງປາກແຫວນອອກ ແລ້ວປະກອບເຂົ້າໄປ. ປະກອບແຫວນອັດຕົວທີໜຶ່ງ ໂດຍຫງາຍດ້ານຕົວອັກສອນຂຶ້ນ, ຖ່າງປາກແຫວນອອກ ແລ້ວປະກອບເຂົ້າໄປ. ຂໍ້ຄວນລະວັງ, ໄມ່ຄວນຖ່າງປາກແຫວນມາກຈົນເກີນໄປ, ເພາະຈະທຳໃຫ້ແຫວນລູກສູບເສຍຫາຍໄດ້. ປະກອບແຜ່ນຄລັດ. ຊະໂລມນ້ຳມັນເຄື່ອງທີ່ແຜ່ນຜ້າຄລັດ ແລະ ແຜ່ນເຫຼັກຄລັດ. ປະກອບແຫວນຮອງຜ້າຄລັດຕົວບົນເຂົ້າກັບເຮືອນຄລັດຕົວກາງ ໂດຍໃຫ້ດ້ານໂຄ້ງມົນຢູ່ດ້ານລ່າງ. ປະກອບຈັດເດີສະປຣິງເຂົ້າກັບເຮືອນຄລັດຕົວກາງ ໂດຍຫງາຍດ້ານກວ້າງອອກມາ. ປະກອບແຜ່ນຜ້າຄລັດ ແລະ ແຜ່ນເຫຼັກສະຫຼັບກັນຕາມລຳດັບ ໂດຍໃຫ້ເລີ່ມຈາກຜ້າຄລັດກ່ອນ. ປະກອບແຜ່ນກົດຄລັດເຂົ້າກັບຕົວເຮືອນຄລັດຕົວກລາງໃຫ້ລົງລັອກພໍດີ ໂດຍສັງເກດທີ່ມາร์ກວົງກົມທັງສອງຕ້ອງຕົງກັນ. ປະກອບຊຸດເຮືອນຄລັດຕົວກລາງເຂົ້າກັບເຮືອນຄລັດຕົວນອກ ໂດຍໃຫ້ຄລັດແຜ່ນທີ່ຢູ່ຂ້າງບົນສຸດຢູ່ທີ່ຮ່ອງກລາງ. ປະກອບປ້ຳນ້ຳມັນເຄື່ອງ. ປະກອບສະຫຼັກລັອກແກນປ້ຳເຂົ້າກັບແກນປ້ຳນ້ຳມັນເຄື່ອງ. ປະກອບເຟືອງຂັບປ້ຳນ້ຳມັນເຄື່ອງເຂົ້າກັບແກນປ້ຳນ້ຳມັນເຄື່ອງ. ປະກອບໂຣເຕີຕົວນອກ ແລະ ໂຣເຕີປ້ຳຕົວໃນ. ເຕີມນ້ຳມັນເຄື່ອງລົງໃນປ້ຳນ້ຳມັນ 0.5 ເຖິງ 1 ຊີຊີ. ປະກອບຝາຄອບເຂົ້າກັບເຮືອນປ້ຳນ້ຳມັນເຄື່ອງ ແລ້ວຂັນໂບໃຫ້ແໜ້ນ. ປະກອບແກນປ້ຳນ້ຳມັນເຄື່ອງ ໂດຍໃຫ້ດ້ານລຽບຂອງແກນປ້ຳກັບໂຣເຕີປ້ຳຕົວໃນຢູ່ໃນແນວດຽວກັນ. ລັອກແກນປ້ຳນ້ຳມັນເຄື່ອງດ້ວຍຄລິບລັອກ ໂດຍຫງາຍດ້ານລຽບຂອງຄລິບລັອກອອກມາ. ປະກອບຊຸດຝາສູບ. ປະກອບແຜ່ນຮອງສະປຣິງວາວຕົວລ່າງ. ຊະໂລມນ້ຳມັນເຄື່ອງທີ່ຊີລກ້ານວາວ ແລ້ວປະກອບເຂົ້າກັບປລອກວາວໄອດີ ໄອເສຍ. ຊະໂລມນ້ຳມັນເຄື່ອງກ້ານວາວໄອດີ ໄອເສຍ ແລ້ວຄ່ອຍໆປະກອບເຂົ້າກັບຝາສູບ ເພື່ອເປັນການປ້ອງກັນຊີລກ້ານວາວເສຍຫາຍ ໃຫ້ຄ່ອຍໆໝູນວາວເຂົ້າໄປ. ປະກອບສະປຣິງວາວໂດຍໃຫ້ຫັນດ້ານຖີ່ລົງຂ້າງລ່າງ. ປະກອບເລັບວາວເຂົ້າກັບແຜ່ນຮອງສະປຣິງວາວຕົວບົນ. ຊະໂລມນ້ຳມັນເຄື່ອງທີ່ແຜ່ນຮອງສະປຣິງວາວ. ປະກອບເລັບວາວໂດຍໃຊ້ຕົວກົດສະປຣິງວາວ. ໄມ່ຄວນກົດສະປຣິງວາວລຶກມາກຈົນເກີນໄປ ເພາະຈະທຳໃຫ້ສະປຣິງລ້າ. ໃຊ້ຄ້ອນພລາສຕິກສອງອັນ ເຄາະເບົາໆທີ່ກ້ານວາວ ເພື່ອທົດສອບການເຂົ້າທີ່ຂອງເລັບວາວ. ປະກອບຊຸດຂາຍຶດເພລົາລູກບ້ຽວ. ຫຼໍ່ລື່ນລູກບ້ຽວ ແລະ ລູກປືນເພລົາລູກບ້ຽວ. ປະກອບເພລົາລູກບ້ຽວເຂົ້າກັບຂາຍຶດເພລົາລູກບ້ຽວ. ປະກອບຄລິບລັອກເພລົາລູກບ້ຽວ ໂດຍຫັນດ້ານລຽບຂອງຄລິບລັອກອອກມາ. ປະກອບກະເດື່ອງວາວເຂົ້າກັບຂາຍຶດເພລົາລູກບ້ຽວ. ທານ້ຳມັນເຄື່ອງທີ່ກະເດື່ອງ ແລະ ແກນກະເດື່ອງວາວ. ປະກອບແກນກະເດື່ອງວາວເຂົ້າກັບຂາຍຶດເພລົາລູກບ້ຽວ. ແລ້ວຂັນໂບຍຶດໃຫ້ແໜ້ນ. ປະກອບຊຸດລິ້ນກັນກັບ. ປະກອບລິ້ນກັນກັບເຂົ້າກັບຝາຄອບຝາສູບ. ປະກອບປ້ຳນ້ຳຫຼໍ່ເຢັນ. ປະກອບສະຫຼັກເພລົາປ້ຳນ້ຳເຂົ້າກັບເພລົາປ້ຳນ້ຳ. ປະກອບເຟືອງປ້ຳນ້ຳເຂົ້າກັບເພລົາປ້ຳນ້ຳ. ທານ້ຳມັນເຄື່ອງທີ່ເພລົາປ້ຳນ້ຳ. ປະກອບເພລົາປ້ຳນ້ຳເຂົ້າກັບຝາຄອບເຄື່ອງດ້ານຂວາ. ຕວດສອບຄວາມຮຽບຮ້ອຍຂອງຊີລປ້ຳນ້ຳອີກທີ. ຖ້າຮຽບຮ້ອຍດີ, ໃຫ້ປະກອບແຫວນຮອງ ແລະ ໃບພັດປ້ຳນ້ຳເຂົ້າກັບເພລົາປ້ຳນ້ຳ. ຍຶດເພລົາປ້ຳນ້ຳ ແລະ ຂັນໃບພັດປ້ຳນ້ຳດ້ວຍອັດຕາການຂັນແໜ້ນ 10 ນິວຕັນເມດ ຫຼື 100 ກິໂລກຣາມເຊັນຕີເມດ. ປະກອບຝາຄອບເຮືອນປ້ຳນ້ຳ. ປະກອບລູກປືນເພລົາຂໍ້ຫວ່ຽງ. ຊະໂລມນ້ຳມັນເຄື່ອງທີ່ລູກປືນເພົາຂໍ້ຫວ່ຽງ. ປະກອບເຂົ້າກັບເຮືອນເຄື່ອງຍົນ ໂດຍຫັນດ້ານໝາຍເລກຂອງຕະຫຼັບລູກປືນຂຶ້ນມາ. ເຄື່ອງມືປະກອບລູກປືນເພົາຂໍ້ຫວ່ຽງ. ວາງຕົວປະກອບລູກປືນເຂົ້າກັບລູກປືນ ແລ້ວວາງແຜ່ນຮອງປະກອບລູກປືນລົງໄປ ໂດຍເອົາດ້ານໜ້າລຽບລົງ ແລ້ວໃຊ້ເຄື່ອງອັດໄຮໂດຣລິກ ຄ່ອຍໆອັດລົງໄປ ຈົນແຜ່ນຮອງປະກອບລູກປືນລົງໄປຊິດກັບຂອບຂອງເຮືອນເຄື່ອງຍົນພໍດີ. ປະກອບເພົາຂໍ້ຫວ່ຽງ. ປະກອບເພົາຂໍ້ຫວ່ຽງເຂົ້າກັບເຟືອງບາລານເຊີ ໂດຍຈັດໃຫ້ມາກຕົງກັນດັ່ງພາບ. ປະກອບເພົາຂໍ້ຫວ່ຽງ ແລະ ເຟືອງບາລານເຊີເຂົ້າກັບເຮືອນເຄື່ອງຍົນດ້ານຂວາ. ຊະໂລມນ້ຳມັນເຄື່ອງທີ່ເພົາຂໍ້ຫວ່ຽງ ແລະ ເພົາບາລານເຊີ. ປະກົບເຮືອນເຄື່ອງຍົນດ້ານຊ້າຍເຂົ້າກັບເຮືອນເຄື່ອງຍົນດ້ານຂວາ. ເຄື່ອງມືດູດເພົາຂໍ້ຫວ່ຽງ. ດູດເພົາຂໍ້ຫວ່ຽງເຂົ້າກັບເຮືອນເຄື່ອງຍົນດ້ານຊ້າຍ ໂດຍໃຊ້ເຄື່ອງມືດູດເພົາຂໍ້ຫວ່ຽງ ໂດຍຈັບເພົາປະກອບເຄື່ອງຍົນໄວ້ກັບທີ່ ແລ້ວໃຊ້ປະແຈປາກຕາຍໝູນນັອດດູດເພົາຂໍ້ຫວ່ຽງເຂົ້າໄປຈົນສຸດດັ່ງພາບ. ຖອດເຮືອນເຄື່ອງຍົນດ້ານຂວາອອກ. ປະກອບຊຸດເກຍ. ທານ້ຳມັນເຄື່ອງທີ່ລູກປືນເພົາເກຍ. ປະກອບເພົາຂັບ ແລະ ເພົາຕາມເຂົ້າກັບເຮືອນເຄື່ອງຍົນດ້ານຊ້າຍພ້ອມກັນ. ລະວັງຢ່າລືມແຫວນຮອງປາຍເພົາທັງສາມຕົວ. ສອດກ້າມປູປ່ຽນເກຍເຂົ້າໄປໃນຮ່ອງກະປຸກເກຍທີລະຕົວ ໂດຍຫງາຍຕົວອັກສອນຈາກລ່າງຂຶ້ນບົນ HL HC. R. ທານ້ຳມັນເຄື່ອງທີ່ກະປຸກເກຍ ແລະ ແກນກ້າມປູປ່ຽນເກຍ ແລະ ສອດແກນກ້າມປູປ່ຽນເກຍເຂົ້າໄປໃນເຮືອນເຄື່ອງຍົນດ້ານຊ້າຍຈົນສຸດ. ປະກອບເຮືອນເຄື່ອງຍົນ. ປະກອບປອກສະຫຼັກຕົວເລັກສອງຕົວ. ທານ້ຳຢາກັນຮົ່ວ ທຣີບອນ ເບີ 1215 ທີ່ຜິວສຳຜັດທັງໝົດຂອງເຮືອນເຄື່ອງຍົນແບບບາງໆ ຍົກເວັ້ນບໍລິເວນທໍ່ທາງນ້ຳມັນ. ປະກອບເຮືອນເຄື່ອງຍົນດ້ານຂວາເຂົ້າກັບເຮືອນເຄື່ອງຍົນດ້ານຊ້າຍ. ປະກອບໂບລເບີ 10 ເຂົ້າກັບເຮືອນເຄື່ອງຍົນດ້ານຂວາ ໂດຍໃຫ້ໂບລທີ່ມີແຫວນທອງແດງຢູ່ທີ່ຕຳແໜ່ງມາກສາມຫຼ່ຽມທີ່ເຮືອນເຄື່ອງຍົນ. ຂັນໂບລຍຶດເຮືອນເຄື່ອງຍົນເບີ 10 ດ້ວຍອັດຕາການຂັນແໜ້ນ 12 ນິວຕັນເມດ ຫຼື 120 ກິໂລກຣາມເຊັນຕິເມດ. ປະກອບชิ้ນສ່ວນເຮືອນເຄື່ອງຍົນດ້ານຂວາ. ປະກອບສະຫຼັກ ແລະ ແຜ່ນລັອກຕຳແໜ່ງເກຍ. ອັດຕາການຂັນແໜ້ນ 12 ນິວຕັນເມດ ຫຼື 120 ກິໂລກຣາມເຊັນຕິເມດ. ປະກອບແຂນປ່ຽນເກຍ. ປະກອບຂາບັງຄັບເກຍ ດ້ວຍອັດຕາການຂັນແໜ້ນ 12 ນິວຕັນເມດ ຫຼື 120 ກິໂລກຣາມເຊັນຕິເມດ. ປະກອບຕະແກງກຣອງນ້ຳມັນເຄື່ອງ. ປະກອບແຫວນຮອງເຟືອງຂັບຂັ້ນຕົ້ນຕົວລ່າງ. ທານ້ຳມັນເຄື່ອງ ແລະ ປະກອບລິ້ມເຟືອງຂັບຂັ້ນຕົ້ນ. ທານ້ຳມັນເຄື່ອງ ແລະ ປະກອບເຟືອງຂັບຂັ້ນຕົ້ນ. ປະກອບແຫວນຮອງ ແລະ ນັອດຍຶດເຟືອງຂັບຂັ້ນຕົ້ນ. ທານ້ຳມັນເຄື່ອງ ແລ້ວປະກອບແຫວນຮອງ ແລະ ປອກຮອງເຮືອນຄລັດຕົວນອກເຂົ້າກັບເພົາຂັບ. ປະກອບຊຸດຄລັດເຂົ້າກັບເພົາຂັບ. ປະກອບແຫວນຮອງເຂົ້າກັບເພົາຂັບ ໂດຍຫງາຍດ້ານລຽວຂຶ້ນມາ. ໃຊ້ຕົວຈັບລໍ້ແມ່ເຫຼັກຈັບເຮືອນຄລັດ. ແລ້ວຂັນໂບຍຶດແຜ່ນຍົກຄລັດໃນລັກສະນະກາກະບາດພ້ອມໆກັນ ດ້ວຍອັດຕາການຂັນແໜ້ນ 12 ນິວຕັນເມດ ຫຼື 120 ກິໂລກຣາມເຊັນຕີເມດ. ໃຊ້ຕົວລັອກເຟືອງ ລັອກເຟືອງຂັບກັບເຟືອງຂັບຂັ້ນຕົ້ນ. ປະກອບນັອດລັອກເຮືອນຄລັດຕົວກາງດ້ວຍອັດຕາການຂັນແໜ້ນ 74 ນິວຕັນເມດ ຫຼື 750 ກິໂລກຣາມເຊັນຕີເມດ. ປະກອບນັອດລັອກເຟືອງຂັບຂັ້ນຕົ້ນດ້ວຍອັດຕາການຂັນແໜ້ນ 64 ນິວຕັນເມດ ຫຼື 650 ກິໂລກຣາມເຊັນຕີເມດ. ປະກອບປອກສະຫຼັກສອງຕົວ ແລະ ປ້ຳນ້ຳມັນຫຼໍ່ລື່ນດ້ວຍອັດຕາການຂັນແໜ້ນ 12 ນິວຕັນເມດ ຫຼື 120 ກິໂລກຣາມເຊັນຕີເມດ. ປະກອບຊຸດສະຕາດ ແລະ ແຜ່ນບັງຄັບແກນສະຕາດ ດ້ວຍອັດຕາການຂັນແໜ້ນ 12 ນິວຕັນເມດ ຫຼື 120 ກິໂລກຣາມເຊັນຕີເມດ. ປະກອບລູກປືນຍົກຄລັດ. ປະກອບປອກສະຫຼັກຕົວຍາວສອງຕົວ. ປະກອບປະເກັນ. ຕວດສອບຄວາມຮຽບຮ້ອຍຂອງການປະກອບຊິ້ນສ່ວນອີກຄັ້ງ ກ່ອນປະກອບຝາຄອບເຄື່ອງຍົນດ້ານຂວາ. ປະກອບຝາຄອບເຄື່ອງຍົນດ້ານຂວາ